ओम गुरु ब्रह्मा गुरु विष्णु गुरुदेव महेश्वर गुरुरेव परम ब्रह्मं तस्मै श्री गुरुवे नमः। अखंडमंडलाकारं व्याप्तयेनं चराचरं तत्पदं दर्शितं जेनं तस्मै श्री गुरुवे नमः। तस्मै श्री गुरुवे नमः। तस्मै श्री गुरुवे नमः। ओम नमः शिवाय। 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 शिवपुराण बा शैवपुराण द्वितीय खंड तारकासुर बद्ध चतुर्थ भाग। पन्नागासुरकु शुणी विन्धन्ति सम्बर गर्जिण धाइले सर्पे करी फुफुकार गरल उद्गारे आस तेसे अहिबर दुरु देखि गाली दे ला बाहन मयूर बाहुड़ा सरके बिंधी कार्तिकेय बली सम्बरासुर रे रथ करिदेले धूली तान सहियान रथे बसी दैत्य वीर स्कंद को बिंधिला बाची सहस्रे कसर मयूर ऊपर जेते बिन्धन्ते से पुनः कुमार छेदिले ताहा बिंधि पंचबाण शुणी मधु मध्ये पंच नाराच पुराये बिंधिले ईश्वर सुत महाक्रोध होई से बाण दैत्यर धनु सररथ दंड काटिण काटिले पुणी सारथीर मुंड गज के आरोही पुणी जुझन्ते संबर ताहा देखी 10 बाण बिंधिले कुमार से जे बिंधिले कुमार से बाणे कवच भेदी हृदय भितरे तदन्ते गर्जिला दैत्य अत्यंत क्रोधरे से बाण गर्जिला जेने मेघ तदन्ते असुर सर मंत्र देला छाड़ी से बाण गर्जिला जेने मेघ घड़ घड़ी से जे मेघ घड़ घड़ी 10 दिग जाके घोटी निबिड़ अंधार अग्नि कणा तुले वृष्टि होइलण होइल पथर अस्थि चर्म सहित रे रक्त मांस मिशी पृथ्वी जाक पुरी गला शून्य बरसी बराह शार्दूल गज महिष हरिण सर्पमूषा आदि बाहारिले पण पण गोटिले विविध प्रश्न धरी दैत्य बल मार मार शब्द जात होइला केवल आज ही कि चाहिले तो ही दैत्य छन्ते पुरी पलाऊ अछन्ति देवे तांकु भय करी एसनक माया युद्ध करन्ते सम्बर त्रस्त होई देवगण कले हाहाकार ता देखी चाहन्ते कोप नेत्रे शुम्भुसुत असंख्य प्रथम गण अंगुहेले जात कार बेनी मुख कार सपत चरण सिंह व्याघ्र परिधि से कहार बदन मूषा शशा मूषा कर मुख कार पंच आखि तरंती कहार 10 भुज लोक देखी भूत बेताल पिशाच जग्नि पई पई
কে ডম্বরু বোঝায়ে কে চালে হই গেল টাহিয়া ডাকিও ধাটা যে ওণ বেণে সার গুণা ধামন্তী প্রথম গণ বজাইবা জনা খটাঙ্গ তোমর পর সুজে চক্র কাতি ত্রিশূଳ মুদ্গର ଗଦା ଖଡ୍ଗ ଧରିଛନ୍ତି କିଳିକିଳା ନାଦରେ ସେ କରି ହୁହୁକାର ମାୟା ବଳକୁ ଦୂରକୁ କରିଲେ ସଂହାର ତା ଦେଖି ସମ୍ବରାସୁର ପ୍ରହାରିଲା ଶୂଳେ ଚକ୍ରରେ ଛେଦିଲା ଶିବ ସୁତ ଅବହେଳେ କପଟ ସୌମର ପୁଣି କରନ୍ତେ ସମ୍ବର করে শকতি ধইলে ঈশ্বর কুমর কোটি সূর্য পরিতার বিরাজে কিরণ তাতে যে দূরকু পড়ি গলে বৃক্ষ গণ সকলে সংগ্রাম হুড়ি হইলে তরস্ত গুপত হইলা সৈন্য ঘেনিণ দৈত স্বর্গঙ্গা ভিতরে পশি হুয়ন্তে গোপন দেখি ন পারিলে তাঙ্কু ঈশ্বর নন্দন শক্তি সংহরণ করি চাহি চৌকতি বইলে পলাই গলে মনে করিবিতি এথু অনন্তরে শুণ অপূর্ব কাহাণী সম্বরত হরি নেলা অসুর সৈনী জলব্যূহ মধ্যে গুপ্ত কলা তেড়ে বল নদী সই চিহ্নবন ন শুভে চহল আশ্চর্যরে দেবগণ চাহি এণে তেণে বিচারন্তি দৈত্য বল পলাইলে কেণে কেবল ই মায়া করিথিব নিশাচর কেবল ই শক্তি দেখি হইলে অন্তর এতে ভাଳି দেবে হেউଛନ୍ତି কুহা কুহি ତାରକାସୁର ପୁଛିଲା ସମ୍ବରକୁ ଚାହିଁ କିମ୍ପାଇଁ ଅଦୃଶ୍ୟ ମୋତେ ଦେଲେ ଦେବ ହେଲେ ଦେବ ବଳ আজিনি কি ବର୍ତ୍ତି ଯାଇଥାନ୍ତା ଖଣ୍ଡଳ ମୁଁ ଯେ ବଣ ଦୁଇ ସର ଧରିଥିଲି କର ତା ବାଜିଲେ ପ୍ରାଣ ରହିଥାନ୍ତା କି ଇନ୍ଦ୍ରର ଆସମ୍ବର କହିଲା ଦୈତ୍ୟ ରାଜ କଥା ଶୁଣି ଯୁଦ୍ଧ ସମାଚାର ତୁମ୍ଭେ ନାହିଁ କିଛି ଜାଣି କୁମାର ଯେଉଁ ଶକତି ଥିଲେ ଆଜ ଧରି ତେଣୁ ତେଣେ ସବୁ ଦୈତ୍ୟ ଯାଇଥାନ୍ତେ ଯମପୁରୀ ତାହା ଜାଣି ହରି ଆଣିଲି ମୁଁ ସବୁ ସୈନ୍ୟ ବିନା କାର୍ଯ୍ୟେ କିମ୍ବା ସର୍ବେ ହୁଅନ୍ତେ ନିଧନ ଏହା ଶୁଣି ମହାକ୍ରୋଧ ହୋଇ ଦୈତ୍ୟ ସ୍ୱର ବଇଲା ଅଜ୍ଞାନ ତୁରେ ପାପିଷ୍ଟ ସମ୍ବର ନିଶତ ହୋଇଲୁ କ୍ଷତ୍ରି ହୋଇ କିମ୍ବା ରଣେ କହୁଛି ମୁଁ ଶୁଣ ଯାହା ଲେଖିଛି ପୁରାଣେ କ୍ଷୁଦ୍ର ବୃତ୍ତି ଆଚରି ଯେ ରଣେ ଦିଏ ପିଠି କ୍ଷୁଧା ତୃଷ୍ଣାକୁ କରଇ ଯେଉଁ ତୋପନିଷ୍ଠି ବ୍ରାହ୍ମଣ ହୋଇ ଜଳକୁ କରଇ ସେ ଭୀତି ପଡ଼ି ଅନ୍ତେ ଅନଳକୁ ଡରେ ପତି ଅନ୍ତେ ଅନଳକୁ ଡରେ ଯେ ଯୁବତୀ ରାଜା ହୋଇ କାର୍ଯ୍ୟ କରେ ଯେବେ রাজা হই করে যেবে শত্রু দেখি ভয় পিতার শত্রুকু কহই যে বিনয় শাস্ত্র ন পঢ়িণ কর ই যে দৈত্যপণ রাজমন্ত্রী হই যে হু ন জানে পুরাণ ব্রাহ্মণ বলই যে হু গায়ত্রী ন জপে করণ হই যে প্রভু দ্রব্য হরে আপে অতিথিকু ন দেই যে অন্ন করে গ্রাস আশা দেখাইন যেবে করই নিরাশ পতিব্রতা স্ত্রী কি যে করই অসতী সেমানଙ୍କୁ ନ ମିଳଇ କେବେ ସଦଗତି
ତୁ କିମ୍ପା ଯୁଦ୍ଧରୁ ମତେ ଆଣିଲୁ ଫେରାଇ, ଏଥିରୁ ଜାଣିଲୁ ତୋର ହୃଦୟ ଜ୍ଞାନ ନାହିଁ। ମୁଁ ଯେବେ ସମରେ ଜିଣିଥାନ୍ତି ସଡ଼ାନନ, ତେବେ ମୋର ହୋଇଥାନ୍ତା 14 ଭୁବନ। ଯେବେ ହୋଇଥାନ୍ତା ମୋର ଯୁদ্ধେ ପ୍ରାଣ ନାଶ, ତେବେ ମିଳିଥାନ୍ତା ସ୍ୱର୍ଗ ଭୁବନରେ ବାସ। ଶୂଦ୍ରକୁ ଡରିଲେ ଲୁଚିବି ମୁକେ, ଶତ୍ରୁକୁ ଲୁଚିଲେ ବୁଲୁ, ଶତ୍ରୁକୁ ଡରିଲେ ଲୁଚିବି ମୁଁ କେଉଁଠାରେ। କି ବୋଲିବେ ବୀରମାନେ ଶୁଣିଲେ କର୍ଣ୍ଣରେ, ଜାଣିଛି ଅବଶ୍ୟ ଦିନେ ହୋଇବ ମରଣ। ଏଥକୁ କିମ୍ପାଇଁ ଡରିବି ମୁଁ ଅକାରଣ। ଏବେ ସଡ଼ାନନ ଆଗେ ଟେକ ମୋର ରଥ, ଦେଖିବି ଅଟଇ ସେହୁ କେଡ଼େ ସାମରଥ। ତୁ ନିଜେ ସାରଥି ହୋଇ ମୋର ଥରେ ଥାଅ, ମାରିବି ଦେବଙ୍କୁ ମୋର ନାହିଁ ଥିଲେ ଭୟ। ତାରକାସୁର ମୁଖରୁ ଶୁଣି ନିରାଧାର, ସୈନ୍ୟ ଘେନି ଯୁଦ୍ଧ ସ୍ଥାନେ ମିଳିଲେ ସମ୍ବର। ବିଜୁଳି ଯେ ଶନେ ମେଘ ମଧ୍ୟ ଦୃଶ୍ୟ ହୋଇ, ପୁନର୍ପି ଅଦୃଶ୍ୟ ହୋଇ ପୁଣି ଚହଟଇ। ସେହି ରୂପେ ଦୈତ୍ୟ ବଳ କରନ୍ତେ ସଞ୍ଚାର, ଧାଇଲେ ଅତ୍ୟନ୍ତ କ୍ରୋଧେ ହୋଇ ଶକ୍ତିଧର। ନିମିଷକ ବୃଷ୍ଟି କଲେ କୋଟି କୋଟି ବାଣ, ବଢ଼ିଲା ବେଳକୁ ବେଳ ବଢ଼ିଲା ବେଳକୁ ବେଳ ଦେବଦୈତ୍ୟ ଗଣ। ଧନୁ ଗୁଣେ ଅଧା ଚନ୍ଦ୍ର ବାଣକୁ ବସାଇ, ମନ୍ତ୍ରୀଣ ବିନ୍ଧିଲେ ଶିବ ସୁତ କ୍ରୋଧ ହୋଇ। ସେ ବାଣରେ ଦୈତ୍ୟଗଣ ମଲେ ହୋଇ ତାତି, 3 କୋଟି ରଥିବେନି ଅଙ୍କୁଶ ପଦାତି। ଶପଥ ମୁହୂର୍ତ୍ତ ସେ ମୁକୁଟ ବନ୍ଧା ଯୋଧା, 2 ଖର୍ବ ମହାଗଜ ପଡ଼ି ହେଲା ପଦା। 2 ଖର୍ବ କସ୍ୱ ମଲେ ମଲେ ଅଶ୍ୱାରୋହୀ, ଖଳ ଖଳ ହୋଇ ରକ୍ତ ନଦୀ ଗଲା ବହି। ବିଷକାଷ୍ଠ ପରି ମହା କୁଡ଼ ବଣକାଷ୍ଠ ପରି ମହା କୁଢ଼େ ଯାନ୍ତେ ଭାସି, ଦେଖିଣ ଡରୁଆ ମାନେ ହେଲେ ମହାତ୍ରାସୀ। ଏକ ବାଣ କରେ ଏତେ ଅସୁର ସଇନ, ନିମିଷକେ ନାଶ କଲେ ବୀର ସଡ଼ାନନ। ମୟୂର ବିନାଶ କଲା ସାଗରେ କରଥି, ଆବର ମାଇଲା ସେ ଯେ ଅସଂଖ୍ୟ ପଦାତି। ତା ଦେଖି ତାରକାସୁର ଧାଇଁ ଅତି ବେগে, ରଥ ନେଇ ରଖାଇଲା ଶମ୍ଭୁସୁତ ଆଗେ। ତ୍ରିପୁର ଈଶ୍ୱର କିବା ହେଲେ ଏକ ଭେଟ, ବିଷ୍ଣୁ ଆଗେ ଭେଟିଲେ ଏକ ମଧୁ ଦୈତ୍ୟ ରାଟ। କିବା ଇନ୍ଦ୍ର ଆଗେ ପ୍ରବେଶିଲା ବ୍ରତାସୁର, ଦେଖୁଥିବା ଲୋକ କଲେ ଏମନ୍ତ ବିଚାର। ମହାବଳୀ ଦାନବ ସେ ଅଟଇ ତାରକା, କାହାଠାରେ ନାହିଁ ତାର ତିଳେ ମାତ୍ର ଶଙ୍କା। ଗରଜି ବଇଲା ସେ ଯେ ଶୁଣ ସଡ଼ାନନ, ମୋହର ପ୍ରତିଜ୍ଞା ତୁ କି ଯେଉଁ ଶୁଣି ନାହୁଁ କାନେ। ଆଜି କି ବାହୁଡ଼ି ଆଉ ଯିବୁ ତୁ ସଦନେ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ।